ကျွန်မတို့ နယ်နိမိတ်ကို ကျွန်မတို့ ခြေထောက်နဲ့ ဆန့်ကန်ပြီးတော့ သူတို့ မောင်းချပလိုက်တာ။ ကျွန်မတို့ ခုတ်တယ်၊ သတ်တယ်နော်။ ခုတ်တယ်၊ သတ်တယ်။ ကျွန်မတို့ရဲ့ သားသမီးတွေ၊ ကျွန်မတို့ရဲ့ မောင်နှမတွေ၊ ကျွန်မတို့ရဲ့ အကိုတွေ၊ အမေတွေ၊ အဖေတွေ တက်လာတာ မဟုတ်ဘူး။ ကျွန်မတို့ နယ်နိမိတ်က မြန်မာပြည်က စစ်တွေကနော်၊ စစ်တွေက အာရကန်က ကျွန်မတို့ နယ်နိမိတ်မှာ ထည့်ခိုင်းတယ်။ ကျွန်မတို့က ဒေါ်အောင်ဆန်းစုကြည်တက်ရင် ကျွန်မတို့က အေးချမ်းမလားဆိုပြီးတော့ တစ်သက်လုံး ကျွန်မတို့ ခြေထောက်နဲ့ နင်းထားတယ်၊ ဖိထားတယ်။ ကျွန်မတို့က ဒေါ်အောင်ဆန်းစုကြည်ကို မဲပေးတယ်။ နောက်ဆုံး မဲပေးပြီးတော့ ကျွန်မတို့ ဘာလုပ်လဲ ဒီနေ့။ ကျွန်မတို့ အကုန်လုံး အမြစ်မှာ လှန်စားပလိုက်တယ်။ ပြီးတော့ အကိုင်းကို ပြန်ခုတ်တယ်။ ပြီးတော့ အလယ်သားကို ပြန်မီးရှို့တယ်။ ပြီးတော့ အမြစ်ကို လှန်ပြီးတော့ ဂေါ်ဇီလာနဲ့ ပြန်ထိုးပြီးတော့ လှန်ချပြီးတော့ မီးရှို့ပြီးတော့ သွားတော့ နင်တို့ ဘင်္ဂလားဒေ့ရှ်။ Assalamu alaikum warahmatullahi wabarakatuhu. Mor Rohingya bái boin, ma baf, nana nani, dada dadi, duniyar mazé zeduggún asé de hínor beggúnore mor torfóttu salam domor. Mui uggúa Haja Laila. Malaysiar mazé tákum de aijja 28 bosór ói giyé goi. Toi añára foila lóti ziyán Malaysiar mazé añáráre hagos dile hagos olla añára zai. Zendilla dibo dók, Malaysiattú añáráre táibolla zaga diyé, meçi diyé añára tíyaibolla. Añáráre sáiya diyé, añáráre gór diyé. Toi añáráre eduggún modot goijjé, ítarar faní hár, ítarar decór mazé añára roiyí. Hár decótti añára musolmanor decór mazé aiccí de. Toi musolmanor decór mazé hámica azan faiba, nomás faiba, Kuran faiba, keén bálaye bála, beggún bálaye bála, óine? Bálaye bála. Toi óre añáráre, añárar musolmanor dece maha deye, óine? Aijja añáráre eddúr nam diyé de, añáráre Rohingya buli óre duniyar mazé honikka no de. Añárar Bormar koume añáráre Rohingya buli óre no hoó, añáráre bóle ki bóle? Bangla, Bangla, Bangla. Añára Bangla no, añára Bangali no, añára Rohingya. Añárar Rohingya hotá asé añárar. Añárar Rohingya hotá asé, añárar baf, ma, nana, nani, dada, dadi, añárar koum óiye de Rohingya. Óine, añára musolman Rohingya, Muslim añára. Hé, añáráre hoó de Bangali, Bangali. Añára Bangali no, ဟိုဥစ္စာ ဘင်္ဂလား မဟုတ်ဘူး။ ကျမတို့ ရိုဟင်ဂျာ မွတ်စလင်တွေ။ ကျမတို့ ဒီနေ့ ဘာပြောနေလဲ။ ကျမတို့ ဘင်္ဂလားဒေ့ရှ်က လာတယ်၊ ဘင်္ဂလားဒေ့ရှ်က လာတယ်။ ကျမတို့ နယ်နိမိတ်ကို ကျမတို့ ခြေထောက်နဲ့ ဆန့်ကန်ပြီးတော့ သူတို့ မောင်းချပလိုက်တာ။ ကျမတို့ ခုတ်တယ်၊ သတ်တယ်နော်။ ခုတ်တယ်၊ သတ်တယ်။ ကျမတို့ရဲ့ သားသမီးတွေ၊ ကျမတို့ရဲ့ မောင်နှမတွေ၊ ကျမတို့ရဲ့ အကိုတွေ၊ အမေတွေ၊ အဖေတွေ အကုန်သတ်တယ် သူတို့။ ကျမတို့ရဲ့ ဆွေမျိုးအသိုင်းအဝိုင်း၊ ကျမတို့ရဲ့ အမျိုးတုံးအောင် သူတို့လုပ်တာ။ ကျမတို့က အတုံး ကိုယ့်ဘာကိုယ်ခံတာ မဟုတ်ဘူး။ ကျမတို့အိမ်ကို ကျမတို့ မီးရှို့တယ်တဲ့။ ကျမတို့အိမ်ကို ကျမတို့ မီးရှို့မလား။ ဟမ်။ နွားတွေ၊ ခွေးတွေ၊ သူတို့ ခွေးမလို့ ဒီစကားပြောတာ။ လူမဟုတ်တဲ့ လူတွေ၊ တိရစ္ဆာန်တွေ၊ လူကမွေးတဲ့ ကောင်တွေဆိုရင်၊ လူကမွေးတဲ့ အောင်ဆန်းစုကြည်ဆိုရင် ဒီစကား ဘယ်တော့မှ မပြောဘူး။ ဟုတ်တယ် ဟုတ်လား။ လူကမမွေးလို့၊ လူလိုမသိလို့၊ သူ့အဖေတောင် ဗိုလ်ချုပ်အောင်ဆန်းတော့ ဒီလိုမလုပ်ခဲ့ဘူး ကျမတို့နော်။ သူ့သမီး တစ်ခေါက်တက်ရင် တစ်ခေါက် ဂြိုဟ်မွေတယ်နော်။ 1998 မှာလည်း၊ 88 မှာ သူတက်တုန်းကလည်း၊ အရေးအခင်းတုန်းကလည်း လည်ပင်းတွေဖြတ်တယ်။ ဒီဘက်တစ်ချက်ဖြတ်တယ်၊ ဒီဘက်တစ်ချက်ဖြတ်တယ်။ ဖြတ်ပြီးတော့ လည်ပင်းတော့ ဘာလဲ၊ ဝါးလုံးနဲ့ထောင်ပြီးတော့ တင်ပလိုက်တယ်။ တစ်ကမ္ဘာလုံးကိုပြတယ်။ ဟမ်။ နေဦး၊ တစ်ကမ္ဘာလုံးကို တင်ပလိုက်တယ်။ အခုလည်း ဒီမိန်းမတက်ပြီးတော့ ကျမတို့ကို မဲကို အတင်းအဓမ္မ ထည့်ခိုင်းတယ်။ ကျမတို့က ဒေါ်အောင်ဆန်းစုကြည်တက်ရင် ကျမတို့က အေးချမ်းမလားဆိုပြီးတော့ တစ်သက်လုံး ကျမတို့ ခြေထောက်နဲ့ နင်းထားတယ်၊ ဖိထားတယ်။ ဟမ်။ ကျမတို့က ဒေါ်အောင်ဆန်းစုကြည်ကို မဲပေးတယ်။ နောက်ဆုံး မဲပေးပြီးတော့ ကျမတို့ ဘာလုပ်လဲ ဒီနေ့။ ကျမတို့ အကုန်လုံး အမြစ်မှာ လှန်ပြီးတော့ သူက ပထမ အသီးကို စားပလိုက်တယ်။ ပြီးတော့ အကိုင်းကို ပြန်ခုတ်တယ်။ ပြီးတော့ အလယ်သားကို ပြန်မီးရှို့တယ်။ ပြီးတော့ အမြစ်ကို လှန်ပြီးတော့ ဂေါ်ဇီလာနဲ့ ပြန်ထိုးပြီးတော့ လှန်ချပြီးတော့ မီးရှို့ပြီးတော့ သွားတော့ နင်တို့ ဘင်္ဂလားဒေ့ရှ်။ ကျမတို့ ဘာလို့ ဘင်္ဂလားဒေ့ရှ် သွားမှာလဲ။ ကျမတို့ နယ်နိမိတ် အဲ့ဒါ။ ကျမတို့ နယ်နိမိတ်။ ဟမ်။ ဒေါ်အောင်ဆန်းစုကြည်၊ ခင်ဗျား အဖေတောင် မမွေးသေးဘူး။ ခင်ဗျားရဲ့ အဖေရဲ့အဖေ၊ အဖေရဲ့အဖေ၊ အဖေရဲ့အဖေတောင် မမွေးသေးဘူး။ အဲ့ဒီနိုင်ငံက အဲ့ဒီမှာရှိတာ။ ကျမတို့ရဲ့မြေ၊ ကျမတို့ရဲ့ အာရကန်နော်။ ရှင်တို့ တစ်ဦးတည်း လက်ဝါးကြီး မအုပ်ချင်နဲ့နော်။ လူမျိုးမရွေး၊ ဘာသာမရွေး အမှ 100 ကျော်ရှိတယ်မလား။ ကျမတို့လည်း လူမျိုးတစ်မျိုး။ ကျမတို့က ရိုဟင်ဂျာလူမျိုး အရင်တည်းက ရှိတယ်။ ကျမတို့ ရာဇဝင်တွေ မလေးရှားမှာ ရှိတယ်။ တစ်ကမ္ဘာလုံးမှာ ရှိတယ်။ ဒါပေမဲ့ ခင်ဗျားတို့က ဇစ်မြစ်ဖျောက်တယ်။ ကျမတို့ရဲ့ မှတ်ပုံတင် ဖျောက်ပလိုက်တယ် ခင်ဗျားတို့။ ကျမတို့ရဲ့ သန်းခေါင်စာရင်းတွေ ဖျောက်ပလိုက်တယ်။